ዘውእቱ ብሂል። ሀሎ። እግዚአብሔር ልዑል። ስቡሕ ወውዱስ ዘሳዕረ። ኵሎ ዓለም። በአሐቲ ቃል። ነቢይ በከመ ይጼሊ ኀቤከ እግዚአብሔር አምላክየ ከመዝ ጸወንየ ወኰኵሕየ ወታድኅነኒ ሊተ እምጸላእትየ ወዐቃቤ ትከውነኒ። ወተከብየ ወጸወነ ፍርቃንየ። ረዳእየ ወምስካየ ወሕይወትየ ወታድኅነኒ እምእደ ገፋዕየ። ሃሌሉያ። በስብሐት እጼውዐከ ንጉሥየ ወአምላኪየ ሚካኤል መልአክ። ሰአል ወጸሊ በእንቲአነ ወበእንተ ነፍሰ ኩልነ። መልአክየ ይቤሎ መላእክት ሠምሮ መልአከ ኪዳኑ ለክርስቶስ በሰማይ ለክሙ ማኅበረ መላእክት ትጉሃን። ሰላም ለክሙ ማኅበረ ነቢያት ቅዱሳን፣ ሰላም ለክሙ ማኅበረ ሐዋርያት ፍኑዋን፣ ሰላም ለክሙ ማኅበረ ሰማዕት ወጻድቃን፣ ሰላም ለክሙ ማኅበረ ሥላሴ ጉቡኣን፣ ወሰላም ለማርያም ዘእሳት ክዳን ማኅበረ መላእክት ወሰብእ ታእይነ ክርስቶስ ወእሙ። ሰላም ለክሙ ሶበ እከሥት አፉየ ለውዳሴክሙ ፍሬ ማኅሌት እምልሳንየ ትቅስሙ ምስሌየ ሀልዉ ወምስሌየ ቁሙ። ሰላም ለአብ ወለወልድ ቃሉ ወለመንፈስ ቅዱስ ሰላም ዘአካሎሙ አካሉ። ሰላም ዘተሳተፈ ስብሐተ እሉ። ሰላም ለመላእክት ወለማኅበረ በኵር ኵሉ ጽሑፋነ መልክዕ ወስም በሰማይ ዘላዕሉ። ለማርያም ሰላም ወለመላእክት ሰላም፣ ሰላም ለነቢያት ወለሐዋርያት ሰላም፣ ለሰማዕታት ሰላም ወለጻድቃን ሰላም። ሰላም ለአብ ዘእምቅድመ ዓለም ነጋሢ ለወልድ ሰላም ሥጋ ማርያም ለባሲ ቅዱስ ሰላም ዓለም ደምሳሲ ኃይልየ ሥላሴ ወፀወንየ ሥላሴ በስመ ሥላሴ ቀጠቅጥ ከይሴ። ሰላም ለኵልያቲክሙ እለ ኅሩያን በአካል ዓለመክሙ ሥላሴ አመ ሐወጸ በሣህል። እምኔክሙ አሐዱ እግዚአብሔር ቃል ተፈጸመ ተስፋ በማርያም ድንግል ወበቀራንዮ ተተክለ መድኃኒት መስቀል። ተፈጽም ተተክለ። መድኃኒት መስቀል። ተፈጸመ። ተስፋ። መድኃኒት መስቀል። ተተክለ። መድኃኒት መስቀል። አሐዱ። ቃል። ተስፋ አበው። ድንግል ተተክለ። ሰላም። ጻዕር። ሃሌሉያ። ዘ። አዳም። ወገብርኤል ሱራፌል ወኪሩቤል ኡራኤል ወሩፋኤል ሱርያል። ወአፍኒን ወራጉኤል ወሳቁኤል ወሰላም ለቅዳሴ ትጉሃነ ሰማይ ዝክሩነ በጸሎትክሙ። ሰላም ለክሙ ሚካኤል ወገብርኤል ሱራፌል ወኪሩቤል ኡራኤል ወሩፋኤል ሱርያል ወፋኑኤል። ወሳቁኤል ሊቃናተ ነፍስ ሰማያዊ በእንተ በግዖ እቀብዋ ለዛቲ ዐጸድ። አሜን። ወሳቁኤል ወሰላም ለገናንክሙ ከመ ትዕቀቡነ ተማኅፀነ ለክርስቶስ በደሙ። ሚካኤል ወገብርኤል ሱራፌል ወኪሩቤል እለ ትሴብሕዎ መላእክተ ሰማይ ሣህሉ ለነ አስተምሕሩ ለነ ቅድመ መንበሩ ለእግዚእነ። ሰላም ለከ ሊቀ መላእክት ሚካኤል ወዲበ ሠናይትከ ዓዲ ለሰብአ አሐዱ በእንተ ሥጋሁ ነበልባል ርእሰ ሰላም ንስረ እሳት ዘራማ ማኅሌታይ ሚካኤል መዓርዒረ ዜማ። ሰላም ለሚካኤል ዘነድ ሱራሁ ይትከሀን ወትረ በበምሥዋዒሁ። እምቅዱሳን ሰላም ለልሳንከ መዝሙረ ቅዳሴ ዘነበልባል ወለድምፀ ቃልከ ሐዋዝ ቀርነ መንግሥቱ። ሞገስ ክቡር ሚካኤል። ንዌትን ዝክረ ውዳሴሆሙ ለነቢያት ወሐዋርያት ለጻድቃን ወሰማዕታት። ምንተ አዐስዮ ለእግዚአብሔር አሐተ በእንተ ኵሉ ዘገብረ ሊተ። ሰላም ለአፉኪ አፈ በረከት ትሩፍ ወአንቀጸ ቅዱስ መጽሐፍ። ማርያም በኪዳንኪ ወመላእክቲሁ አመ ወይትዐጸፍ። ሰላም ለዝክረ ስምኪ ዘመንክር ጣዕሙ ለወልድኪ አምሳለ ማርያም ወጥንተ መድኃኒት ዘእምቀዲሙ ሠናይ ዘፈጠረ። መስቀል ኃይልነ መስቀል ጽንዕነ መስቀል ቤዛነ። መድኃኒተ ነፍስነ አይሁድ። ዝክረ ስምከ። ሰላም ለዝክረ ስምከ ዘኢረከቡ ተፍጻሜተ መላእክተ ሰማይ ወምድር እለ ለመዱ ስብሐተ። መድኃኔ ዓለም ሰላም ለስእርተ ርእስከ ለተወክፎ ሥቃይ ዘአስነነ ወለርእስከ ሰላም ከመ ትቤዙ ኪያነ። መድኃኔ ዓለም በጊዜ ኮንከ ሕፃነ በከየ ወሐዘነ ከይሲ ዘአስሐታ ለሔዋን እምነ። ሰላም ለገጽከ ዘይቀትል በድንጋጼ ዘምስለ ቀራንብት ክልኤ ዕልወ ወዐማፄ። መድኃኔ ዓለም ዘኮንከ ባሕረ ኃጢአት ግሳጼ አድኅነኒ በኪዳንከ። እስመ ልሳኑ መሊእ ወስሙ ማንሴ። ሰላም ለአዕይንቲከ ወለእዝንከ ሰማዒ እንዘ ላዕለ ኪሩብ ትነብር ወከርሠ ቀላያት። መድኃኔ ክርስቶስ አኮ እግዚአብሔር ዘታወክ እንተ ወባሕረ ታወክ። ሰላም ለመላትሒከ ለተወክፎ ሥቃይ ዘአጽነነ ወለአእናፊከ ሰላም ዘያስተፌሥሓ ኅሊና። በመስቀልከ በከመ ምንተ ኢበቍዐከ ዘዚአየ ሙስና። መድኃኔ ዓለም ክርስቶስ እንተ ትገብር መድምመ በኪዳንከ አመ መድኃኒት ዕለት ትመጽእ ዳግመ። ተማኅፀንኩ በኪዳንከ ትመጽእ። ክርስቶስ። እንተ ትገብር አመ ሰላም ለከ አቡከ። ከመ ፍጹም። ምስለ ኵሎሙ። በትንሣኤከ። ቅዱሳን ምስለ ሰላም ለአስናኒከ ወለልሳንከ ዘሰበከ ግእዛነ ዓለም ቀዳሚ አመ ዲበ መስቀል መድኃኔ ዓለም ክርስቶስ ዘኢይትሔሰው ቃልከ። ለነፍስየ መልአከ ሞት አመ ያቀውማ ቅድሜከ። እግዚኦ፣ እግዚኦ፣ ኢትሚጥ ገጸከ። ሰላም ለቃልከ በዲበ መስቀል ዘከልሐ ወለእስትንፋስከ ኅቱም ጊዜ ሰቀሉከ። መድኃኔ ዓለም ስረይ ኃጢአትየ ወኢታማስና ለነፍስየ ጸናሕከ ጸኒሐ እምድኅረ በላዕኩ ሥጋከ ንጹሐ። ሰላም ለጉርዔከ ክቡር ወልዑል ወለክሳድከ አይሁድ ዘሰሐብዎ በሐብል። መድኃኔ ዓለም ክርስቶስ በቀራንዮ ስቁል በለኒ መሐርኩከ በእንተ ማርያም ድንግል እስመ ኄር አልቦ ዘእንበሌከ ቃል። ሰላም ለመታክፍቲከ እለ ጾራ መስቀል ወለዘባንከ ክቡር በዘባነ ኪሩብ ዘተለጠ። መድኃኔ ዓለም ክርስቶስ ዘኢተአምር በቀለ ተማኅፀንኩ በጻድቃኒከ እስመ ወሀብኮሙ እጸውዕ ስመክሙ ብሂለ። መድኃኔ ዓለም ሀበኒ ለሰብእናየ ምዕራፈ አጽራረ ነፍስየ እለ ይጻረሩኒ ዘልፈ በአራተ ቤታ ለሲኦል ይኩኑ መንጸፈ። ሰላም ለአእዳዊከ በውሒዘ ደም ጥሙቅ ወለመዝራዕትከ ዘይቀትል ጋኔነ ቀትር ወድቅ። መድኃኔ ዓለም ክርስቶስ ፈጻሜ ሥምረት ወጻሕል ጊዜ ተኰልኰለ ደመ ገቦከ መብረቅ ዜናከ ተሰምዐ በዓረብ ወሠርቅ። ሰላም ለኵርናዕከ ወለእመትከ ማዕድም አመ ዲበ መስቀል ተሰፍሐ መንገለ ይምን ወፅግም። እስእለከ ክርስቶስ መድኃኔ ዓለም ከመ ታብአኒ መንገደ ገነት ኤዶም ኀበ አልቦ ደዌ ወአልቦ ሕማም። ሰላም ለእራኅከ ዘተወክፈ ሥቃየ ወለአዕጻቢከ ዐሥር ዓለማተ ኵሉ ኬንያ ለየዋሃን ምእመነ ከመ ታስተስሪ ጌጋየ አንተኑ ክርስቶስ ነፍሰ ኃጥኣን ምስካያ ወአንተኑ መድኃኔ ዓለም ለዓለም ፀሐያ። ሰላም እብል ለአጽፋረ እዴከ ቅዱሳት ዘበላዕሌሆን ተጽሕፋ ትእዛዘ ኦሪት ቃላት። መድኃኔ ዓለም ክርስቶስ ፍትሐኒ ለምንት ወእፎ ይብልዋ ለነፍስየ በከመ ይቤ ዳዊት እንዘ እስእለከ አምላኪየ በኵሉ ሰዓት። መድኃኔ ዓለም ክርስቶስ ምሉአ ምሕረት ከመ ተከዜ ቃለ ምሕረትከ እስእለከ አምላኪየ በኵሉ ጊዜ። ሰላም ለልብከ እግዚአብሔር ናዝራዊ ነቢይ ወመንፈሳዊ። መድኃኔ ዓለም ክርስቶስ ሕፃን ወአረጋዊ እፎ ቀሠፉከ ለነገሥታት ኖላዊ በዐውደ ጲላጦስ መስፍን ከመ ገብር ዐላዊ። ሰላም ልብል ለኵልያቲከ ክልኤቱ መንገለ ለፌ ወለፌ ከመ ወርኀ ገሃህ ዘየኀቱ። እግዚአብሔር አሐዱ ወእግዚአብሔር ሠለስቱ። እስመ አንተ ክርስቶስ ወነሣእተ ሕይወቱ። እግዚኦ እግዚኦ ኢንጥፋእ በከንቱ። ሰላም ለሕሊናከ ፀሐየ ጸዳለ ምሥራቅ ወምዕራብ ዓዲ እምሰሜን ወእስከ ደቡብ። መድኃኔ ዓለም ክርስቶስ ዘትነብር በላዕለ ኪሩብ ዘወረድከ መንገለ ምድር መንገለ ሰማይ ከመ ትፈጽም ኵሎ ፈቃዶ ለአብ። ሰላም ለአማዑቲከ ወለንዋየ ውስጥከ ቅዱስ ለአጥብሲ ቀዳሴ ሥጋ ወነፍስ። መድኃኔ ዓለም አድኅነኒ ተሐጕለ ዓለም። እስመ ኄር አልቦ እንበሌከ ክርስቶስ በሰማይ ወበምድር በባሕር ወበየብስ። ሰላም ለሕንብርትከ ግብረ መንፈስ ቅዱስ ዘአተቦ በመልዕልተ ቅዱስ ጸልቦ። መድኃኔ ዓለም ክርስቶስ አድኅነኒ እምተመንድቦ ወአብአኒ ቤተ አቡከ አመ ይገብር ከብካቦ እስመ እንበሌከ ባዕድ ዘየአምር አልቦ። እግዚአብሔር መሐሪ መድኃኔ ዓለም አንተ ጊዜ ሑረትየ ምርሐኒ ፍኖተ እስመ ፍኖተ ጽድቅ ለግሙራ የአምር ምንተ። ሰላም ለአብራኪከ ደመ ቅንዋት እለ ለብሱ ዘምስለ አእጋር ክልኤቱ ውስተ ብሔረ ሞት አመ ፈለሱ። መድኃኔ ዓለም ክርስቶስ ቃለ ዚአከ ዘኢየሱ ና እግዚእ ከመ ኀቤየ ታንሶሱ እስመ አንተ አምላከ ኵሉ ለዓለም ሞገሱ። ሰላም ለሰኮናከ ፈጻሜ ፍቅር ወሰላም ዘወረድከ ታሕተ ለቤዝዎ ኵሉ ዓለም። መድኃኔ ዓለም ክርስቶስ ኃይለ አርያም። እፎ አኀዙከ ድካም ወሕማም በፀዊረ መስቀል ክቡድ ከመ ገብር ድኩም። ሰላም ለመከየድከ በቅጥራጠ ሐጺን ልኩክ እንበለ አበሳ ወጌጋይ ገባሬ መላእክት ወሰብእ። መሐረኒ ሊተ እግዚአብሔር ጊዜ ምጽአትከ በዕለተ ፍዳ ጽኑዕ። እስመ አልቦ ዘከማየ በቅድሜከ ኃጥእ። ሰላም ለአጻብዒከ እለ እለ ጻመዉ አፍ ወለአጽፋረ እግርከ ሰላም በፍና አእባን ዘኢተዐቀፉ። መድኃኔ ዓለም ክርስቶስ ዘኢይትረከብ ምዕራፉ ለዳዊት ፍቁርከ በከመ ይቤ መጽሐፉ ዘጻመወ በዓለት የሐዩ ለዝሉፉ። ሰላም ለቆምከ ዘአቀምዎ በዐውድ ተጋቢኦሙ ደርገ በቀራንዮ አይሁድ። መድኃኔ ዓለም ክርስቶስ ታበል በልሳነ ሥጋ ክቡድ። እስመ አልቦ ዘከማከ በቋዒ ዘመድ። መድኃኔ ዓለም ኀቤከ እገይስ ለለ ኢሰምዑ እስመ ሰማዕኩ ኂሩተከ በከመ ትቤ ዲሙ በላዕለ መስቀል አባ ስረይ ሎሙ። ሰላም ለጸአተ ነፍስከ አመ ዲበ መስቀል ቆመ ወለበድነ ሥጋከ ምዑዝ እንተ ያጥዒ ሕሙመ። መድኃኔ ዓለም ክርስቶስ ከመ ትቤዙ ዓለመ አሜሃ እግዚእየ ፀሐይ ጸልመ ወወርኅኒ ተመሰለ ደመ። ሰላም ለግንዘተ ሥጋከ ዘመዓዛሁ ጽጌረዳ ወለመቃብሪከ ዘኮነ ለኢየሩሳሌም። መድኃኔ ዓለም ክርስቶስ ዘቅንዓተ ሰይጣን ዘይሁዳ ሞትከ ወተቀበርከ በመቃብረ ሐዲስ እንግዳ ኀበ ኢተቀብሩ ለሔዋን ውሉዳ። ሰላም ለትንሣኤከ ትንሣኤ ጻድቃን ዘከሠተ ዐቀብተ መቃብር አእላፍ እንበለ ይስምዑ ግብተ። መድኃኔ ዓለም ክርስቶስ ዘኀሠሥከ ጽልመተ ትቤሎሙ ለአርዳኢከ አዕርጉ ፍኖተ በሆየ ትርአዩኒ። ትቤ ትንሣኤ። ትንሣኤ ጻድቃን። አእላፍ በላዕለ ሙታን። ትቤሎ ትርአዩ ሊተ። ሰላም ለትንሣኤከ ከመ ዘንቃህ እምንዋም መንክራቲሁ ዘኮኑ እንበለ መስፈርት ወዓቅ መድኃኔ ዓለም ክርስቶስ ዘሊቀ ብእሴ አዳም አድኅነኒ እግዚእ እምእደ ጸላኢ ርኩስ እንዘ እስእለከ አነ ገብርከ ድኩስ። መድኃኔ ዓለም ክርስቶስ መንግሥትከ ይቤሉከ ለለ ዕለቱ ሰማያውያን ነገድ መንግሥቱ ዘለዓለም ወምኵናኑኒ ለትውልደ ትውልድ። እግዚአብሔር። ሰላም ለዕርገትከ ዘፈጸመ ቃሎ ወለምጽአትከ ከዋላ እንተ ያስተጋብእ ኵሎ። አቡከ ክርስቶስ በመንበረ ስብሐት አውረድከ መንፈስ ቅዱሰ በአምሳለ ነፋስ ወዐውሎ ሦከ ኃጢአትየ ያውዒ ወያርኢ ኃይሎ። አልቦ እምሰብእ ዘከማየ አበሳ ኃጢአት ገባሪ ወአልቦ ዘከማከ እግዚአብሔር። መድኃኔ ዓለም ክርስቶስ ዓለማተ ኵሉ ዘጠረ በደመ ገቦከ ኃጢአትየ አስተስሪ አመ ለኰንኖ ዓለም እመጽእ ደኃሪ። አቄርብ ወትረ ስብሐታቲከ በሕማም ወበጻዕር በብካይ ወበገሃር። መድኃኔ ዓለም ክርስቶስ እግዚአ ሰማያት ወምድር አስተዳሉ ሲሳይየ በገዳም ወደብር እንዘ እስእለከ በልሳን ገብርከ ኅሱር። መድኃኔ ዓለም ክርስቶስ በዐውደ ጲላጦስ ዘቆምከ በእንቲአነ። ተሳለም ኮንከ። በእንቲአነ እንዘ አምላክ ተረግዘ ገቦከ። ኦ ሊቀ ካህናት ከመ ሰራቂ ወፈያት ውሉደ ራሔል ወልያ አሰሩከ በድኅሬከ። መድኃኔ ዓለም ክርስቶስ ዘተውህብከ ለሞት። በእንቲአከ ረገዙከ በኲናት። ለንጹሕ ሥጋከ ከደኖ መሬት። ኦ ክርስቶስ ዘአቀሙከ ቅድመ ገጽ ጥቡዓነ ልብ በሐራ እንበለ ሕጸጽ። እግዚአብሔር ዘሲና እግዚአብሔር ዘግብፅ። በእንቲአነ ሰቀሉከ ዲበ ዕፅ። ወወደዩከ ውስተ ዝርኑብ። ተማኅፀንኩ በታሕተ ነፍስከ በጊዜ 9 ሰዓት አመ አስተዩከ ብሕያዘ ምስለ ሐሞት። እግዚአ ኃያላን ክርስቶስ በኪያከ ኩሉ ፍጥረት አድለቅለቀት ምድር ወተከሥቱ መቃብራት እስከ መልአከ ሲኦል ፈርሀ ወደንገፀ ሞት። ተዘከረነ እግዚኦ በመስቀልከ መድኅን በከመ ተዘከርኮ ለፈያታዊ። መድኃኔ ዓለም ኖላዊ ዕቀበኒ ከመ ምንተ ለብእሲ ሕሙም ወለብእሲ ኅዙን ናዝዘኒ እግዚኦ በውዳሴከ። ወልደ ባሕርዩ ለአብ መድኃኔ ዓለም አድኅነኒ እግዚኦ በዘዚአከ ሕማም ሕማመ ሥጋ ጽኑዕ ወሞት ዳግም። ምንተኑ ምንተ ዜና ሞት ዜና ሞት እከ ዘነጸረ በዓይኑ ወዘሰምዐ በእዝኑ። መድኃኔ ዓለም ክርስቶስ ዘይነብብ ልሳኑ። ወበላዕሌሁ መንፈሰ ፈኑ። ዘጸውዐ ስመከ ወዘገብረ ተዝካረከ በዕለተ ፍዳ ኢይኩን በከ። መድኃኔ ዓለም ክርስቶስ ዘእምቅድመ ዓለም ነበርከ። አግብርቲከ ተሞቂያከ ወበሞትከ ሙታን አንሣእከ። ለኅጡአ ምግባር ገብርከ ዘርቱዕ ሃይማኖቱ ምስለ ቅዱሳን ይኩን ማኅደረ ቤቱ። መድኃኔ ዓለም ክርስቶስ አድኅነኒ እሞተ ከንቱ። ኩሉ ከንቱ ከንቱ ንብረት እስመ ኩሉ ኃላፊ። ስብሐት ለከ። ለከ ኢየሱስ በኀበ ኵሉ ውዱስ። ስብሐት ለከ ኢየሱስ ቶርኳን ስብሐት ለከ ኢየሱስ ቅዳሴ ሥጋ ወደም። ስብሐት ለከ ኢየሱስ ዘኢትትሰዓር ንጉሥ። ስብሐት ለከ ኢየሱስ ቃለ አብ ቅዱስ። ማኅሌትና ማኅሌተ መላእክት ዝተቐበልካ ተቐበለልና። እዚ ዕለት እዚ ዋጋና ዝኸፈልካሉ፣ ኣብ መስቀል ዝወዓልካሉ እናዘከርና እናኣስተንተንና ኣብ ቤትካ ኣለና እሞ፣ ዳግማይ ምስ ትመጽእ ድማ ኣምላኽና ተዘከረና፣ መወዳእታና ድማ ኣጸብቐልና፣ ኩሉ እነብጽሖ ድማ ንስኻ እትሪኦ፣ ንስኻ እትቕበሎ ግበረልና። ኣብ ዓለም ሰላም፣ ኣብ መንጎ ደቂ ሰባት ድማ ፍቕሪ ኣንግሰልና። እዚ ኩሉ ኣብ ዓለምና ንሪኦ ዘለና ውግእን ወረ ውግእን ድማ ኣምላኽና ንስኻ ኣቑርረልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ዕለት መግብና ሎሚ ሃበና። ንሕና ንዝበደሉና በደሎም ከም ዝሓደግና፣ በደልናን ኣበሳናን ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግስትን ሓይልን ክብርን ንዘለኣለም ናትካ እዩ። ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ። ብሕሊናኺ ድንግል ኢኺ፣ ብስጋኺ እውን ድንግል ኢኺ። ኣደ እግዚኣብሔር ጸባኦት ጎይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርስኺ ብሩኽ እዩ። እግዚኣብሔር ምሳኺ እዩ፣ ፍሥሕቲ ደስ ይበልኪ። ሓጢኣትና ኣስተስርይልና፣ ናብ ፍትወ ወድኪ ኢየሱስ ክርስቶስ ምእንታና ምሕረት ለምንልና። ኣሜን። ወአውፅኡ ኦሙ ጽልመት ወጽላሎተ ሞት ወሰበረ መዋቅሕቲሁ ንግሩ ለእግዚአብሔር ምሕረቶ። ወአብዝኆ። ጽልመተ ወጽላሎተ ሞት። ሰበረ መዋቅሕቲሆሙ። ንግሩ ለእግዚአብሔር ምሕረቶ። ወአጽኦ ጽልመት ወጽላሎተ ሞት ወሰበረ መዋቅሕቲሆሙ። ንግሩ ለእግዚአብሔር ምሕረቶ። ወአብዝኆሙ ጽልመተ ወጽላሎተ ሞት ወሰበረ መዋቅሕቲሆሙ። ንግሩ ለእግዚአብሔር ምሕረቶ። ወአብዝኆሙ ጽልመተ ወጽላሎተ ሞት ወሰበረ መዋቅሕቲሆሙ። ንግሩ ለእግዚአብሔር ምሕረቶ። ሃሌሉያ። አጽንዑ ወንጌለ ቅዱሰ ዜናሁ። ለእግዚእነ ወመድኃኒነ ኢየሱስ ክርስቶስ። ቅዱስ ዘዜነወ ሉቃስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእየ ኵሎ ግዜ። ኵሉ ግዜ መሓረና፣ ኵሉ ግዜ ድማ ቅርብ በለልና። ማህሌትና ማህሌተ መላእክት ከም ተቐበልካ ተቐበለልና። ቅንያቱ ቅንያት ትንሳኤ እሞ ንሕና ድማ ኣምላኽና ከምቲ ንስኻ ንሞት ስዒርካ ዝተንሳእኻ ንሕና እውን ካብ ምዉት ግብሪ ናብ ህያው ግብሪ፣ ካብ ግብሪ ሓጢኣት ናብ ግብሪ ጽድቂ እንትንስኣሉ ግበረልና። እዚ ኵሉ ብዓለም እንሪኦ ዘለና ውግእን ወረ ውግእን ድማ ንስኻ ኣቑርረልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግስትኻ ትምጻእ፣ ፈቃድካ ከምቲ ኣብ ሰማይ ኣብ ምድሪ ይኹን። ናይ ዕለት እንጀራና ሎሚ ሀበና፣ ንሕና ንዝበደሉና በደሎም ከም ዝሓደግናሎም ክፉእ ኣድሕነና እምበር ኣብ ፈተና ኣይተእትወና። መንግስትን ሓይልን ክብርን ንዘለኣለም ናትካ እዩ እሞ ኣሜን። ኦ ቅድስት ድንግል ማርያም፣ ናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕልናኺ ድንግል ኢኺ፣ ብስጋኺ እውን ድንግል ኢኺ። ኣደ እግዚኣብሔር ጎይታ ሰራዊት፣ ሰላምታ ንዓኺ ይግባእ። ንስኺ ካብ ኣንስቲ ዝተባረኽኪ ኢኺ፣ ፍረ ከርስኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ደስ ይበልኪ። ሓጢኣትና ምእንቲ ክሰርየልና፣ ካብ ፍቁር ወድኺ ኢየሱስ ክርስቶስ ጸሊኺ ምሕረት ለምንልና። ነዋ ወንጌለ መንግስት። መንግስቶ ወጽድቆ ዘአወፈየኒ አወፈይኩከ እኁየ ዲያቆን። ባርክ እግዚኦ ነገረ ዘእምወንጌለ ሉቃስ ረድኡ ወሐዋርያሁ ንፌኑ ስባሔ እምድር እስከ አርያም ለዓለመ ዓለም አሜን። ሉቃስ ዝጸሓፎ ናይ ጐይታናን መድሓኒናን ኢየሱስ ክርስቶስ ቅዱስ ወንጌል ምዕራፍ 24 ካብ ቁጽሪ 33 ክሳብ ቁጽሪ 40። በታ ሰዓት እቲኣ ተላዒሎም ናብ ኢየሩሳሌም ተመልሱ። ነቶም 11ን ነቶም ምስኣቶም ዝነበሩን ድማ ተኣኪቦም ረኸብዎም። ጐይታ ብሓቂ ተንሲኡ እዩ፣ ንስምዖን እኳ ተራእይዎ ክብሉ ኸኣ ጸንሕዎም። እቶም ክልተ ድማ እቲ ኣብ መገዲ ዝኾነ እንጌራ ምስ ቈረሰ ኸኣ ከመይ ኢሎም ከም ዘለለይዎን ነገርዎም። እዚ ክዘራረቡ ከለዉ ኸኣ ኢየሱስ ባዕሉ ኣብ ማእከሎም ደው ኢሉ፣ "ሰላም ንዓኻትኩም ይኹን" በሎም። ንሳቶም ድማ መንፈስ ዝረኣዩ መሲልዎም ሰንበዱ። ኢየሱስ ከኣ ከምዚ በሎም፣ "እንታይ ኮይንኩም ኢኹም እትስንብዱ? ከምዚ ዝበለ ሓሳብከ ስለምንታይ ኣብ ልብኹም ይለዓል? ኣነ ባዕለይ ምዃነይ ኣእዳወይን ኣእጋረይን ርኣዩ። ከምዚ ኣባይ እትርእይዎ ዘለኹም መንፈስሲ ሥጋን ዓጽምን የብሉን እሞ ኣረምሲስኩም ርኣዩኒ በሎም። እዚ ኢሉ ኣእዳዉን ኣእጋሩን ኣርኣዮም። ሓንቲ ቃል ካብ ኦሪት ወይ ነቢያት ካብ እትሓልፍ ሰማይን ምድርን ክሓልፍ ይቐልል በለ ጐይታ ንደቀ መዛሙርቱ። ነኣምን ቃለ ቅዱስ ወንጌል። አማን ወልደ እግዚአብሔር ውእቱ ኢየሱስ ክርስቶስ ዘተንሥአ እሙታን አግብእዎ በቅንአቶሙ አመ ይሠውዕ አብርሃም በኵሮ አውረደ ሎቱ ቤዛሁ በግዐ አግብእዎ በቅንአቶሙ አመ የዐድዉ እስራኤል ባሕረ ወኮነቶም በትር ቤዛሆሙ አግብእዎ በቅንአቶሙ አመ ይዛለፎሙ ክርስቶስ አግብእዎ ሰቀልዎ ቀተልዎ ወቀበርዎ ወእግዚአብሔር አንሥኦ እሙታን። አማን ወልደ እግዚአብሔር ውእቱ ኢየሱስ ክርስቶስ ዘተንሥአ እሙታን አግብእዎ በቅንአቶሙ አመ ይሠውዕ አብርሃም በኵሮ አውረደ ሎቱ ቤዛሁ በግዐ አግብእዎ በቅንአቶሙ አመ የዐድዉ እስራኤል ባሕረ ወኮነቶሙ በትር ቤዛሆሙ አግብእዎ በቅንአቶሙ አመ ይዛለፎሙ ክርስቶስ አግብእዎ ሰቀልዎ ቀተልዎ ወቀበርዎ ወእግዚአብሔር አንሥኦ እሙታን። ሃሌሉያ። ሃሌሉያ። ገብረ መድኃኒተ። ገብረ መድኃኒተ። በማእከለ ምድር። በማእከለ ምድር። ወተሰቅለ። ወተሰቅለ። በእንቲአነ። በእንቲአነ። ተንሥአ እሙታን። ተንሥአ እሙታን። መድኃኒቶሙ ለጻድቃን። መድኃኒቶሙ ለጻድቃን። አምላክ። አምላክ። ዘይሰሪ ኃጢአተ። ዘይሰሪ ኃጢአተ። በማእከለ ምድር ወተሰቅለ። በእንቲአነ። ተንሥአ እሙታን መድኃኒቶሙ አምላክ ዘይሰሪ ኃጢአተ። እሙታን። ተንሥአ እሙታን። መድኃኒቶሙ ለጻድቃን። ቶሙ። አምላክ። ዘየሰማያት። ኃጢአተ። ተንሥአ እሙታን መድኃኒቶሙ ለጻድቃን። አምላክ። ዘይሰሪ ኃጢአተ። አምላክ ኃጢአተ። አምላክ ዘይሰሪ ኃጢአተ። አምላክ ዘይሰሪ። አምላክ ዘይሰሪ ኃጢአተ። ዘይሰሪ ኃጢአተ። አምላክ ዘይሰሪ አምላክ አምላክ ዘይሰሪ። አምላክ ዘይሰሪ ኃጢአተ። ዘይሰሪ ዘይሰሪ ኃጢአተ። ዘይሰሪ ኃጢአተ። ዘይሰሪ ኃጢአተ። አምላክ ዘይሰሪ ኃጢአተ። ይሰሪ ኃጢአ። ዘይሰሪ ኃጢአተ። አምላክ ዘይሰሪ፣ አምላክ ዘይሰሪ፣ ዘይሰሪ ኃጢአተ፣ ዘይሰሪ ኃጢአተ፣ ዘይሰሪ ኃጢአተ፣ ዘይሰሪ ኃጢአተ፣ አምላክ ዘይሰሪ፣ አምላክ ዘይሰሪ፣ ዘይሰሪ ኃጢአተ፣ ዘይሰሪ ኃጢአተ፣ ዘይሰሪ ኃጢአተ፣ ዘይሰሪ ኃጢአተ፣ አምላክ ዘይሰሪ፣ አምላክ ዘይሰሪ፣ ዘይሰሪ ኃጢአተ፣ ዘይሰሪ ኃጢአተ፣ ዘይሰሪ ኃጢአተ፣ ዘይሰሪ ኃጢአተ፣ አምላክ ዘይሰሪ፣ አምላክ ዘይሰሪ፣ ዘይሰሪ ኃጢአተ፣ ዘይሰሪ ኃጢአተ፣ ዘይሰሪ ኃጢአተ፣ ዘይሰሪ ኃጢአተ። ተንሥአ እሙታን። መድኃኒቶ። ለጻድቃን። አምላክ ዘይሰሪ ኃጢአተ ገብረ መድኃኒተ።